ଦେଖନ୍ତୁ ଆଜ୍ଞା, ଏମାନେ ହେଉଛନ୍ତି ଦେଶର ଯବାନ। ଖରା ବର୍ଷା ଶୀତ କାକରକୁ ଖାତିର ନକରି ଦେଶର ସୀମା ସୁରକ୍ଷାକୁ ଏମାନେ ଜଗିଛନ୍ତି। ସୀମାବର୍ତ୍ତୀ ଅଞ୍ଚଳରେ ତୈନାତ ରହିଛନ୍ତି। ବର୍ଷାରେ ଦେଖ ଖଣ୍ଡେ ଖଣ୍ଡେ ପଲିଥିନ ମୁଣ୍ଡ ଉପରେ ଘୋରେଇ ହେଇ ବସିଛନ୍ତି, କାଳେ ବାହ୍ୟଶତ୍ରୁମାନେ ଦେଶକୁ ଆକ୍ରମଣ ନ କରିବେ। ଏତେ କଷ୍ଟ କଲା ପରେ ମଧ୍ୟ ଏମାନଙ୍କର ପେନସନ ବନ୍ଦ, ପେନସନ ହେଇପାରିବ ନାହିଁ। ଆଜ୍ଞା, ଆର୍ମି ଯେତେ ଦେଶ ପାଇଁ ଜୀବନ ଦେଲେ ବି, ଯେତେ ଦେଶ ପାଇଁ ଲଢ଼ିଲେ ବି, ସେ କିନ୍ତୁ ସେ ପ୍ରକାର ପରିଶ୍ରମ କରିପାରୁଛନ୍ତି ନା? ଯୋଉ ପ୍ରକାର ପରିଶ୍ରମ ଅର୍ଚ୍ଚନାର ପୋଖରୀରେ ବୁଡ଼ିଲା ବେଳେ ଯୋଉ ପରିଶ୍ରମଟା ହଉଛି, ଉଠୁ ନଥିବ କିନ୍ତୁ କୁଟିବାକୁ ବହୁତ ଇଚ୍ଛା ହଉଥିବ, ସେ ପରିସ୍ଥିତି କ'ଣ ଯିଏ କରିଛି ସିଏ ଜାଣିଛି, ନେତାମାନେ ଠିକ୍ ବୁଝିଛନ୍ତି। ଆଉ ତେଣୁ ସେମାନଙ୍କର ପରିଶ୍ରମ ଅଧିକା ହଉଛି, ଏକାଳରେ ଉଠୁ ନାହିଁ, ପରିଶ୍ରମ କରିକି ସେ ଉଠଉଛନ୍ତି, ସେଥିପାଇଁ ତାଙ୍କର ଦରମାଟା ବଢ଼ିବା ଦରକାର ନା? ଆଉ ତମେ କହିଦବ ଦରମା ହବ, ଆଉ ଦରମାଟା କୁଳଉନି। ଆପଣ ବହୁତ ଜ୍ଞାନୀ ଗୁଣୀ ଲୋକ ଅଛନ୍ତି, ଥରେ ଚିନ୍ତା କଲେ ଏଇ ଯୋଉ ଟାଇପର ଫ୍ଲାଇଙ୍ଗ କିସ୍ ତାରା ଭାଇ ଦେଲେ, ଇଏ କୋଉ ଯବାନ ପାରିବେ ନା କିଷାନ ପାରିବେ? ତମେ ଦେଶ ଜଗିପାର, ଦେଶକୁ ଖାଦ୍ୟ ଦେଇପାର, କିନ୍ତୁ ଏ ପ୍ରକାର ଫ୍ଲାଇଙ୍ଗ କିସ୍ ପାଇଁ ଯୋଉ ପରିଶ୍ରମ ହଉଛି ଆପଣମାନେ କରିପାରିବେ? ଏ ଦେଶର ଯବାନ ହଉ କି କିଷାନ ହଉ, ଇଏ ଫ୍ଲାଇଙ୍ଗ କିସ୍ କରିପାରିବେ? ତେଣୁ ସେ କ୍ୱାଲିଟି ନାହିଁ, ସେ କ୍ୟାଲିବରି ନାହିଁ, ତେଣୁ ଆପଣଙ୍କୁ ଦରମା କେମିତି ବଢ଼ିବ? ଧାନର ସହାୟକ ମୂଲ୍ୟ କେମିତି ବଢ଼ିବ? ଆପଣ ସେଇ 1000-1200 ଭିତରେ ଧାନ ବିକିବେ, ଆଉ ଆର୍ମି ଆପଣଙ୍କ ପୁଅ ଯଦି ଆର୍ମି ଚାକିରି କରିବ, ପେନସନ ଫେନସନ ଜମାରୁ ଚିନ୍ତା କରିବେନି। କିନ୍ତୁ ଯଦି ନେତା ହେଇକି ଫ୍ଲାଇଙ୍ଗ କିସ୍ଟ ଦେବେ ନା, ବିଦ୍ୟାରାଣ ଦରମା ଯା ଥିବ ଡବଲ ହବ, କାରଣ କୁଳେଇବନି ନା। ଏସବୁ ପ୍ରୋଗ୍ରାମ ଟିକେ ନହେଲେ ମନଟା ଯୋଉ ବୃଦ୍ଧ କାଳରେ ଗାର୍ଡେନ ଗାର୍ଡେନ ହଉଛି, ଯୋଉ ବାଲ୍ୟଲୀଳା କରିବାକୁ ଇଚ୍ଛାଟା ହଉଛି, ସେଟା ଆଉ ହେଇପାରିବ ନା ବିଦ୍ୟାରାଣେ? ଦେଖୁଛନ୍ ନା କୋଉ ଷ୍ଟାଇଲ ର ଫ୍ଲାଇଙ୍ଗ କିସ୍, ମତେ ତ ଥଣ୍ଡା ଛାଡୁ ନାହିଁ। ଆଉ ବିଶ୍ୱାସ କରିବେନି, ସିଏ ପୁଣି କୋଉ ଜିଲ୍ଲା ଝିଅ ଜାଣିଛନ୍ତି? କୋରାପୁଟ, କୋରାପୁଟ ର ସଂସ୍କୃତି ସମ୍ପନ୍ନ ଜିଲ୍ଲା, ଯିଏକି ସଂସ୍କୃତିକୁ ଜାବୁଡ଼ିକି ଧରିଛି, ମାନେ ମୁଠେଇକି ଧରିଛନ୍ତି, ଛାଡ଼ି ନାହାନ୍ତି। ସେଇ ପ୍ରକାର ଜିଲ୍ଲାର ଝିଅମାନଙ୍କ ସହିତ ଏମିତି ହାତ ଧରି ଧରିକି ଚାଲନ୍ତି, ଯେମିତି ଛୁଆ ସ୍କୁଲକୁ ଯାଆନ୍ତି ବସ୍ତାନ ଧରିକି। ନାଇଁ ତମ ଗୋଟେ ଖରାପ ନାଗୁଣ ନା, ସିଏ 17-18 ବର୍ଷ, 21-22 ବର୍ଷର ତରୁଣୀ ସହିତ ତମେ ସା ଡମ୍ଫର ଡଲା, ତମ ଚେଚିସି ଘୁରିଗଲାଣି, ଗିରିସି ପୁରା ପୋଡ଼ିଗଲାଣି, ମୋବିଲିରୁ ଖାଲି କଳା ଧୂଆଁ ବାହାରୁଛି, ତଥାପି ତମର ମନ ଛାଡ଼ୁନି, ଏ କାଳରେ ବି ମନ ଡଙ୍କଉଛି, ତମର ଦରମା ବଢ଼ିବା ଦରକାର। ବାବାରେ, କି ପରିଶ୍ରମ କରୁଛ ତମେ, ପୁଣି ସଂସ୍କୃତି ସମ୍ପନ୍ନ ଜିଲ୍ଲାରେ, ସଂସ୍କୃତିକୁ ଜାବୁଡ଼ିକି ଧରିଥିବା ଜିଲ୍ଲା, ସେଠି ପୁଣି ଏମିତି ପ୍ରକାର ଖେଳ, ଗଲା ପ୍ରକାର ଫ୍ଲାଇଙ୍ଗ କିସ୍, ଲୋ ବୋପାମା ଉଡ଼ିଯିବ, ମତେ ତ ଥଣ୍ଡା ଛାଡ଼ୁ ନାହିଁ, ଆଉ କ'ଣ କରିବି? ଓହୋ, ଭାଲୁ ଭାଇନା, କି ଚୁମା ଚୁମା ଫିଙ୍ଗୁଛ ନା ଚକୋଲେଟ ଫିଙ୍ଗିଲା ଭଳିଆ? ବିଦ୍ୟାରାଣେ ଉଡ଼େଇ ଦଉଛ ତମେ, କୋରାପୁଟ ଝିଅ ସିନା ଗଞ୍ଜେଇ ଟାଣନ୍ତିନି, କିନ୍ତୁ MLA ଭାଲୁ ଭାଇନାଙ୍କ ସହିତ ବଢ଼ିଆ ରାପ୍ ଶୋ କରୁଛନ୍ତି ଲୋ ବୋପା ମା, କଣ କଲା ସେ? ପୁରା ଛିଣ୍ଡା ବହି ଛିଞ୍ଛ ତର ସରୁ ସରୁ ବେଲପତର ମାଲିକେ ଚୁମା ଖାଲି ଗୁଟା ଫିଙ୍ଗା ହଉଛି ଏକାଳରେ, ଶଳା ଟୁକା ଉଠୁ ଉଠୁ ବୁଢା ତିନି କୁଟୁ, କେହି ଜଣେ କଣ ଗଞ୍ଜେଇ ଟାଣି କହିଛି? ଖାଲିରେ ଦରମା ବଢ଼ିବ, କିଛି ଗୁଣ ଅଛି ନା? ସବୁ ମିଶିକିରି ଦରମା ବଢ଼ଉଛ ବାବାରେ। ଏବେ ଆସନ୍ତୁ ଦେଖିବା ଏମାନଙ୍କର କାର୍ଯ୍ୟକ୍ରମ କ'ଣ, କିନ୍ତୁ ଇଏ କରୁଛନ୍ତି କ'ଣ, ପୁଣି ୟାଙ୍କର ଦରମା ବଢ଼ିବା ଦରକାର।
नियम अनुजाई वर्षकु 60 दिन विधानसभा चलवा दरकार किंतु 2022 रे चली 40 दिन रु कम शीत अधिवेशन सरबार 25 दिन पूर्व विधानसभा स्थगित विधायकों पर विधानसभा नुहे निर्वाचन गुरुत्वपूर्ण निर्वाचन समय रे 30 रु अधिक विधायक गृह रे अनुपस्थित ए सबु विधायकों दरमा बढ़िबा कथा कि नुहे ता उपरे प्रश्न चिन्ह उठाइबो निश्चय एमिति सब कहले हब खाली विधानसभा चलेले आउ अर्चना नाळु को जीव किए ता पुखुर रो गाधेबो किए अर्चना तो नहीं जाऊची लक्षे टंका आउ बंचुची कौन आमे फेर चलिबु केमिति दरमा टिके बढ़िले सिना अर्चना भाया आउ दुटा रखी पारू सब बेले गोटे पोखर गाधेवाटा कौन भल लगे काछ कुंडिया जदि होगला ए ना सब बेले से अरुआ चाउल अरुआ भात डालमा ए पुटला आलु खुरमा माछ भजा टिके से घिनी खाऊ कौ दिन चाउमिन टे हब कि कौ दिन गोटे मटन टे हब मन नाई ना बुढ़ा हेलु उठु ना कि मन तो अच्छे ना ना सबु बेले से पोखर रो गाधौतबु साला काछ कुंडिया हबनी आ पैसा तो नाही से तो लखे टमा नै होची आउ कोटु आउ हबो तण दरमा टिके बढ़िबा दरकार आउ तमे कारणटा जानि पानो याडु सियाडु कहउचो विधानसभा चालुनी न चालु विधानसभा भासी होची ना कोन मोर हे आगु आज पर्यंत तो विधानसभा चली छी कोन ओडिसा रो गरीबी हटि आइ छी हे आज पर्यंत तो विधानसभा चली छी ओडिसा रो कोन दुर्नीति होउनी बलात्कार होउनी ना कौन न हो मत कहूना विधानसभा चलना अधिका बहुत किसी से बेकार कथा बंद कर आमर पैसा जमार कूलौ नहीं आम पैसा टा दिनि अधिका टी बढ़े दि बुझा ना ना आम जीव ना राली फाली करा से गोटे कथा खराब हम आम आम आमरी भितर सब पटियारी बसिक आम फिल्ड उपर जाना मराम लगे जापर कंग्रेस बीजेपी बीजेडी कि दरमा बढ़ला बेलू टे मिसीमासिक कौन टे गोटे हो पार पास करदे सड़ा बढ़ी जाऊ दरमा गोटे जा हम आम जो जाऊ पोखरी कौन एका जाऊ सब पार्टी लोक जाऊ ना जाऊना सब से बुड़ समस्त पैसा दरकार कि रे मुठेनी किंतु मुतर जे विधायक हिसाब से मत कौन दोष दौच मु जमार से कथा उठे ना कि विधायक हिसाब से मोर गोटे समर्थन रोच उठेले कथा खराब हेनी क्या अनेक विधायक विधायक मान जो कार्यर लोड हो मल्टीपल लोड अन्न दरमा बढ़िया सागर आम तुलना करवा नुहे क्या दिस इज ए जी पब्लिक रिप्रेजेंटेटिव आमर इंडिया इज ए लिस्ट रिप्रेजेंटेटिव डेमोक्रेसी अन्य राज्य मान सहित तुलना कले कामाज गोटे जोड़े को बाद दिया पारे तुलना कले जथेष अधिक पाँच विधायक मानकर आवश्यकता के पैसा रहा आप समस्त मत अनुभव करते विधायक मानकर दरमा बढ़िबा आवश्यकता केते अच्छी आपण माने निजे अनुभव करंतु अनुभव जदि न पारचंति वर्षा करंतु किंतु करंतु बुझिले कारण विधायक जो परिश्रम करुची जो लेबुल ले खटुची जो लेबुल ले जाएगी मीटिंग रे मामलतकार करुची कोटी दल दल करिकिरी उटे लढ़ा लढ़ी अच्छी बहुत कथा विधायक माने परिश्रम प्रबल करंती आपण माने बुझी पारुनांति केमिति जे जणे विधायक अर्चना पोखरी रे बुड़ी खाली बुड़ीबा काम करूनी ता सांगरे मुंडुळी को बन्या पानी देखिबा को जाईकिरी सेठु मध्य तेले कि तीनि किलिया रोही माछ धरिकी आउची कि परिश्रम से करूची नै कि तापरे केते कौन रास्ता घाटर पिसी आसीबो कौन कथा कौन नाही ताको बुझ सेठु आण कौटी चेक गेट करिकिरी परसेंटेज कमाओ केते काम रही केते परिश्रम विधायक माने मामलतकारिया पोस्ट देश सेवा पाई आम आईजु आउ बिना पैसा रे देश सेवा कौन करू लक्षे टंका कुलौनी आउ आउ तमे दबना आउ पड़ा किछ बुझुना केते आवश्यकता अछि तेणु दरमा वृद्धि एवं तांक सहित ये जो पूर्वतन जो विधायक मानकर बुद्धिर यथार्थता देश सेवा करी जी आसुची देश पाई जी शहीद होके आसुची कि देश को रक्षा करी जी फेरुची तार पेंशन नहीं सी पेंशन पाइना तमें पांच वर्ष मामलतिकार कर जीवन सारा तुम वृद्धि आवश्यकता अच्छे भाई विधायक तुम तो देश सेवा करने को आसी देश सेवा सरला बिलर काम कर लोक तो तुम पसंद करना भोट भी देनी ठीक अच्छे बिलर काम कर हल कर
ଧାନ ଚାଷ କର, ଧାନ ବିକ, ଜାଣିପାରିବ ଚାଷୀର ମହତ୍ତ୍ୱ କ'ଣ। ତମର ବୃଦ୍ଧି ଦରକାର ବାବା, ତାଡ଼ୁଥିଲ ଚାରି ହାତରେ। ଯେତେ ଟଙ୍କା ବିଧାୟକ ମାନେ ପାଉଛନ୍ତି ସେଟା ବହୁତ କମ ଭଳିଆ, ଅନ୍ୟାନ୍ୟ ରାଜ୍ୟକୁ ଦେଖିଲେ ବହୁତ କମ ଭଳିଆ ଓଡ଼ିଶାରେ ଲାଗୁଛି। ନିଶ୍ଚିତ ଭାବରେ ବଢ଼ିବାର ଦରକାର, ଏତେ କମରେ କୌଣସି ରାଜ୍ୟରେ ଏତେ କମ ନାହିଁ। ଦରମା ଯଦି ନ ଅଣ୍ଟୁଛି ପୋଷ୍ଟ ଛାଡ଼ି ଦଉ ନା, ରଖିଛ କ'ଣ ପାଇଁ? ଆମର କ'ଣ ଲୋକ ଅଭାବ? ଦେଶ ସେବା କରିବାକୁ ଯାଉଛ, ପୁଣି କହୁଛ ଆମର ଦରମା ଅଣ୍ଟୁ ନାହିଁ। ତାହେଲେ ତମକୁ ଯଦି ଲକ୍ଷେ ଟଙ୍କା ଦରମା ଅଣ୍ଟୁନି, ତାହେଲେ ପାଞ୍ଚଶହ ଟଙ୍କା ଯୋଉ ଦାନ୍ତ କିଲେଇକି ନେଇକି ଦେଇ ଆଉଛ ମାସ ଶେଷକୁ ବାର୍ଦ୍ଧକ୍ୟ ଭତ୍ତା, ସିଏ କେମିତି ଚଳୁଥିବ? ଯଦି ସିଏ ଲୋକଟା ପାଞ୍ଚଶହ ଟଙ୍କାରେ ଚଳିପାରୁଛି, ତମକୁ ଲକ୍ଷେ ଟଙ୍କା କାହିଁକି ନିଅଣ୍ଟିଆ ପଡ଼ୁଛି? ତମ ପା ଦେଶ ସେବା କରିବାକୁ ଯାଇଛି ଲୋ ରସିକ ଯାଉଛି ବନ୍ଧରେ, ମଲ୍ଲି ଫୁଲଟିଏ କାନରେ ଘୋଷିଛି ରହି ହଉ ନାହିଁ ନା ଗନ୍ଧରେ, ଲୋ ହେଇଲ ଦେଖ ତାକୁ ସଞ୍ଜ ହେନେ ନେଇ ରଖ ତାକୁ, ଦେଶ ସେବା କରିବାକୁ ଯାଇଛ, ଲକ୍ଷେ ଟଙ୍କା ଦରମା ତମର ଅଣ୍ଟୁନି, ଆଉ ଲକ୍ଷେ ଟଙ୍କାରେ ପା ଚାରି ଚାରିଟା ଲୋକ ଆମର ଦେଶ ସେବା କରିଦେବେ, ପଚିଶ ହଜାର ଟଙ୍କା ନେଖା ନେଲେ ତମେ ଆଉ ଅଧିକା ତାଡ଼ୁଛ କ'ଣ? ପଚିଶ ହଜାର ନେଖା ନେଲେ ଚାରିଟା ଲୋକ ତମ ଜାଗାରେ ଭଲ ଦେଶ ସେବା କରିକି ଆସିବେ? ତମକୁ ଯଦି ଲକ୍ଷେ ଟଙ୍କା ନ ପୋଷଉଛି ସିଟ୍ ଛାଡ଼ି ଦେଉନ, ରିଜାଇନ୍ କରିଦିଅ, ନା ମୋତେ ଦରମା ପୋଷଉ ନାହିଁ, ମୁଁ ଆଉ ଦେଶ ସେବା କରିପାରିବି ନାହିଁ, ଏବେ ମୁଁ ସ୍ୱଚ୍ଛାକୃତ ଭାବେ ଇସ୍ତଫା ଦେଉଛି, କାହିଁ କରୁନ? ମରଣ ନାହିଁ ନା ତମକୁ ଟିକେ। ନମସ୍କାର ପ୍ରିୟ ଦର୍ଶକ ବନ୍ଧୁ, ଏ ଥିଲା ଆଜିର ପ୍ରୋଗ୍ରାମ ଶଙ୍କର ମାଡ଼ ଜାଗା ଦେଖି ବାଜିବ, ସଲିଡ ବାଜିବ, ପୁଣି ଦେଖା ହେବ ଆସନ୍ତା ଅଧ୍ୟାୟରେ ଆଉ ଏକ ଗରମାଗରମ ଟପିକ୍କୁ ନେଇକି। ସେତେବେଳେ ପର୍ଯ୍ୟନ୍ତ ବିଦାୟ ଦିଅନ୍ତୁ। ଜୟ ଜଗନ୍ନାଥ, ଜୟ ମା ତାରିଣୀ, ବନ୍ଦେ ଉତ୍କଳ ଜନନୀ। ଉପସ୍ଥାପନାରେ ଥିଲି ମୁଁ ଶଙ୍କର, ଓମ୍ ଶରଣ।